ትንቢተ አሞጽ ነቢይ ምዕራፍ 2። ከመዝ ይቤ እግዚአብሔር በእንተ 30 ኃጢአቶሙ ለሞዓብ ወበእንተ 40 ኢይትመየጦሙ እስመ አውዐዩ አዕጽምቲሁ ለንጉሠ ኤዶምያስ ለግምስስ። ወእፌኑ እሳተ ላዕለ ሞዓብ ወትበልዕ መሠረታተ አረፋቲሃ ወአውግሪሃ ወትመውት ሞዓብ በድካም ወበውውዓ ወበቃለ ቀርን። ወእሴርዎሙ ለመኳንንቲሃ ወለኵሎሙ መላእክቲሃ ምስሌሃ ይቤ እግዚአብሔር። ከመዝ ይቤ እግዚአብሔር በእንተ 30 ኃጢአቶሙ ለደቂቀ ይሁዳ ወበእንተ 40 ኢይትመየጦሙ እስመ ዐለዉ ሕገ እግዚአብሔር ወኢዐቀቡ ትእዛዞ ወአስሐቶሙ ከንቶሆሙ ዘገብሩ አበዊሆሙ ወእሙንቱኒ ተለዉ ድኅሬሆሙ። ወእፌኑ እሳተ ላዕለ ቤተ ይሁዳ ወትበልዕ መሠረታቲሃ ለኢየሩሳሌም። ከመዝ ይቤ እግዚአብሔር በእንተ 30 ኃጢአቶሙ ለእስራኤል ወበእንተ 40 ኢይትመየጦሙ እስመ ሤጡ ጻድቀ በወርቅ ወነዳየ በአሣእን በዘይከይዱ ምድረ ወይኰርዑ አርእስተ ነዳያን ወይመይጡ ፍትሐ ምስኪናን። አብ ወወልድ ይበውኡ ኀበ አሐቲ ብእሲት ከመ ያርኵሱ ሕገ አምላኮሙ ወየአስሩ አልባሲሆሙ ወይገብሩ መንጦላዕተ ዲበ ምሥዋዕ ወይሰትዩ ወይነ ትዕግልት በቤተ አምላኮሙ። ወአንሰ አጥፋእክዎ ለአሞሬዎን እምቅድሜሆሙ ዘኑሁ ከመ ኑኀ አርዝ ወጽንዑ ከመ ጽንዐ አውልዕ። ወአጥፋእኩ እምላዕሌሁ ወሥርዎሂ እምታሕቴሁ። ወአነ አውፃእኩክሙ እምድረ ግብፅ ወወሰድኩክሙ ገዳመ 40 ዓመተ ከመ አውርስክሙ ምድረ አሞሬዎን። ወነሣእኩ እምደቂቅክሙ ነቢያተ ወእምወራዙቲክሙ እለ ይቄድሱ ሊተ። አኮ ኢኮነሁ ከመዝ ኦ ደቂቀ እስራኤል ይቤ እግዚአብሔር። ወታሰትይዎሙ ወይነ ለቅዱሳንየ ወትከልእዎሙ ለነቢያት ወትብልዎሙ ኢትትነበዩ ለነ። በእንተ ዝንቱ አነ አንኰረኵረክሙ በታሕቴክሙ ከመ ያንኰረኵር ሰረገላ ብርዐ ወኢይክል ረዋጺ አምስጦ ወኃያልኒ ኢይእኅዝ በጽኑዕ ወመስተቃትልኒ ኢያድኅን ነፍሶ ወነዳፊኒ ኢይቀውም ወረዋጺኒ ኢያመስጥ ወመስተጽዕንኒ ኢያወፅእ ነፍሶ ወኃያልኒ ዘቦ ልብ ኢይቀውም በዕለተ ቀትል አላ ዕራቆ ይጐይይ ይእተ አሚረ ይቤ እግዚአብሔር።